ກໍຍັງຕິດຕາມຂ່າວຢ່າງໃກ້ຊິດສຳລັບພີ່ນ້ອງທີ່ປະສົບເຫດແຜ່ນດິນໄຫວໃນພາກກາງ ໃນກຸງເທບມະຫານະຄອນ ພາກເໜືອ. ກາບສະຫວັດດີມິດໝໍແຄນ ແຟນໝໍລຳທີ່ຕິດຕາມຊ່ອງລຸງສັກມັກມ່ວນ ຊ່ອງແຫ່ງຂໍ້ມູນຂ່າວສານ ສາລະ ແລະ ຄວາມບັນເທີງ ບໍ່ວ່າຢູ່ໃນເພຈຢູທູບ ແລະ ຊ່ອງຕິກຕັອກ. ມື້ນີ້ວັນທີ 29 ມີນາຄົມ 2568 ກັບບັນຍາກາດເຂົ້າສູ່ໜ້າຮ້ອນ ກາງເວັນອາກາດຊິຮ້ອນໃນຈັກໜ່ອຍໃນພາກອີສານ. ພີ່ນ້ອງກໍຄືຊິຮູ້ກັນແລ້ວ ເມື່ອວານນີ້ມີເຫດການແຜ່ນດິນໄຫວເກີດຂຶ້ນຢູ່ທາງກຸງເທບ ແລະ ແຖວພາກເໜືອ ທີ່ເປັນພາບອອກມາຕໍ່ໜ້າສື່ ຕຶກສ້າງໃໝ່ຂອງສຳນັກງານຕວດເງິນແຜ່ນດິນຖະຫຼົ່ມລົງມາ ໄດ້ຮັບການສູນເສຍບໍ່ວ່າທັງຊີວິດ ແລະ ຊັບສິນ ແລະ ຍັງມີການຄົ້ນຫາກັນຢູ່ບາງສ່ວນ. ເຫດການແບບນີ້ບໍ່ເຄີຍເກີດຂຶ້ນໃນປະເທດໄທ. ລຸງສັກເກີດມາທັງຊີວິດກໍເພິ່ງເຫັນມື້ວານນີ້ລະພີ່ນ້ອງ. ເປັນເລື່ອງທີ່ເໜືອຄວາມຄາດໝາຍ ແລ້ວກໍເຮົາບໍ່ຢາກໃຫ້ເກີດ ແຕ່ມັນກໍເກີດຂຶ້ນແລ້ວ. ຜູ້ທີ່ຢູ່ຕຶກສູງໆກໍມີຄວາມສ່ຽງກັນພໍສົມຄວນ, ກໍບໍ່ຮູ້ວ່າມັນຊິເກີດຂຶ້ນອີກມື້ໃດ. ຜົນກະທົບກໍມີຕາມມາແນ່ນອນ. ໂດຍສະເພາະຄວາມໝັ້ນໃຈຂອງພີ່ນ້ອງທີ່ຢູ່ຕາມຕຶກ ທີ່ມີຮອຍຮ້າວຈາກຜົນກະທົບເທື່ອນີ້, ກໍເປັນກຳລັງໃຈໃຫ້ພີ່ນ້ອງທີ່ຖືກຜົນກະທົບ ໃຫ້ໃຊ້ຊີວິດແບບມີສະຕິ ແລະ ທາງພາກສ່ວນທາງລາຊະການກໍລະດົມຄວາມຊ່ອຍເຫຼືອກັນເຕັມທີ່. ບໍ່ວ່າທະຫານ ຕຳຫຼວດ ຖ້າຢູ່ແຖວພາກກາງ ຖືກລະດົມພົນໃຫ້ໄປຊ່ອຍເຫຼືອພີ່ນ້ອງທີ່ໄດ້ຮັບຜົນກະທົບເທື່ອນີ້. ເອົ້າ ກໍຂໍບາລະມີຄຸນສິ່ງສັກສິດທີ່ພີ່ນ້ອງເຄົາລົບນັບຖື ບໍ່ວ່າຊາວພຸດ ຊາວຄຣິດ ອິດສະລາມ ສິ່ງສັກສິດທີ່ທ່ານຍຶດໝັ້ນຢູ່ ຈົ່ງອຳນວຍອວຍໄຊໃຫ້ພີ່ນ້ອງຢູ່ລອດປອດໄພ. ຂໍຢ່າໃຫ້ມີເຫດການເກີດຂຶ້ນຮອບໃໝ່. ແລ້ວກໍສິ່ງທີ່ບໍ່ໜ້າເກີດຂຶ້ນ ຍັງມີມິດສາຊີບອາໄສຊ່ວງປະຊາຊົນຕື່ນຕະໜົກ ສົ່ງ SMS ຄ້າຍໆກັນແຈ້ງເຕືອນ ແລ້ວກໍມີລິ້ງໃຫ້ກົດເຂົ້າໄປ. ຖ້າພີ່ນ້ອງເຈີເຫດການແບບນີ້ ຢ່າເຂົ້າໄປກົດລິ້ງ. ຖ້າທາງສ່ວນລາຊະການບໍ່ມີນະໂຍບາຍເລື່ອງນີ້, ຖ້າຫຼົງກົດເຂົ້າໄປມື້ໃດ ຖ້າມີເງິນໃນບັນຊີອາດຊິຖືກດູດອອກໄປກໍໄດ້. ອັນນີ້ແຈ້ງເຕືອນພີ່ນ້ອງໄວ້ອີກເລື່ອງໜຶ່ງ. ກໍຂະຫຍັນຈິງໆ ພວກມິດສາຊີບ, ເຖິງແມ້ຜູ້ເປັນພີ່ນ້ອງຊິປະສົບເຫດ ຫຼື ມີຄວາມຕື່ນຕະໜົກຢູ່ ກໍຊ່າງຄິດໄປໄດ້ເນາະພີ່ນ້ອງ. ຖ້າເຫັນເຫດການແບບນີ້ກໍຢ່າໄປເຊື່ອເດີ, ຢ່າໄປກົດເຂົ້າໄປ, ດ້ວຍຄວາມເປັນຫ່ວງເປັນໃຍຈາກລຸງສັກມັກມ່ວນ. ເປັນກຳລັງໃຈໃຫ້ທຸກທ່ານ. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ, ກົດໄລ, ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.